ብፁዕ ውእቱ መልከ ጼዴቅ አበ ኵልነ ተላዊ አሰሩ ለጎርጎርዮስ ዘሐመረ ብርሃን ቅድስት ቅድስት ቤተ ምሁር። ብፁዕ ውእቱ መልከ ጼዴቅ አበ ኵልነ ተላዊ አሰሩ ለጎርጎርዮስ ዘሐመረ ብርሃን ቅድስት ቅድስት ቤተ ምሁር። እስመ ነቢይ ወሐዋርያ ዘተፈነወ ውስተ ምድርነ ከመ ይክሥት ብርሃነ ብርሃነ ይፌውስ ዱያነ። እስመ ነቢይ ወሐዋርያ ዘተፈነወ ውስተ ምድርነ ከመ ይክሥት ብርሃነ ብርሃነ ይፌውስ ዱያነ። ብፁዕ ውእቱ መልከ ጼዴቅ አበ ኵልነ ተላዊ አሰሩ ለጎርጎርዮስ ዘሐመረ ብርሃን ቅድስት ቅድስት ቤተ ምሁር። ብፁዕ ውእቱ መልከ ጼዴቅ አበ ኵልነ ተላዊ አሰሩ ለጎርጎርዮስ ዘሐመረ ብርሃን ቅድስት ቅድስት ቤተ ምሁር። እስመ ነቢይ ወሐዋርያ ዘተፈነወ ውስተ ምድርነ ከመ ይክሥት ብርሃነ ብርሃነ ይፌውስ ዱያነ። እስመ ነቢይ ወሐዋርያ ዘተፈነወ ውስተ ምድርነ ከመ ይክሥት ብርሃነ ብርሃነ ይፌውስ ዱያነ። ብፁዕ ውእቱ መልከ ጼዴቅ አበ ኵልነ ተላዊ አሰሩ ለጎርጎርዮስ ዘሐመረ ብርሃን ቅድስት ቅድስት ቤተ ምሁር። ብፁዕ ውእቱ መልከ ጼዴቅ አበ ኵልነ ተላዊ አሰሩ ለጎርጎርዮስ ዘሐመረ ብርሃን ቅድስት ቅድስት ቤተ ምሁር። እስመ ነቢይ ወሐዋርያ ዘተፈነወ ውስተ ምድርነ ከመ ይክሥት ብርሃነ ብርሃነ ይፌውስ ዱያነ።